ଋକାରକୁ ଅନିଷ୍ଟ, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରତି, ନାଶ ଯାଏ ପାତକ। ତେଣୁକରି କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକି ଆଜ୍ଞା 50 ଟଙ୍କା ଦେଇଛନ୍ ଏବଂ ପ୍ରଶ୍ନ ଲେଖିଛନ୍, ପ୍ରଶ୍ନ ଗୁଟେ ପଚରିଛନ୍, କିନ୍ତୁ କରି ଆଜ୍ଞା ପ୍ରଶ୍ନ ଲେଖିଛନ୍। ବେଶ, ବେଶ, କାଁ ବୋଲି ଲେଖିଛନ୍? ପ୍ରଶ୍ନ ଲେଖିଛନ୍, ଅବୁଝା ରାଜାକୁ ପାଲଚୁଟା ମନ୍ତ୍ରୀ, ନିଆଁ ନଥିବା ରାଜ୍ୟରେ ରାଜା ଅଟନ୍ତି। ଯେନ୍ ଜାଗାରେ ନିଆଁ ନାଇନ, ସେ ଜାଗାର ରାଜା। ଗୋଡ଼ ନଥିବାର ଚୋର ଚୁରାଇ ନେଲା। ତାର ଗୋଡ଼ ନାଇନ, ସେ ଚୋର ଚୁରେଇ କରି ନେଇଗଲା। ଲାଞ୍ଜ ନଥିବା ଜନ୍ତୁ ଚୁରେଇ ଆଣିଲା। ଲେଞ୍ଜ ନାଇନ, ସେ ଜନ୍ତୁକେ ଯାହାର ଗୋଡ଼ ନାଇନ, ସେ ଚୁରେଇ କରି ନେଇଗଲା, ଯାହାର ଲେଞ୍ଜ ନାଇନ। ତାପରେ ଆଖି ନଥିବା ସାକ୍ଷୀ ଦେଉଥିଲା, ତାର ଆଁଖ୍ ନାଇନ, ସେ ସାକ୍ଷୀ ଦେଉଥିଲା। ମୁଣ୍ଡ ନଥିବା ଲୋକ ରାଜାଙ୍କୁ କହିଲା, ତାର ମୁଡ ନାଇନ, ଆର୍ ଯାଇକରି ରାଜାକେ କହିଲା। 1 ନମ୍ବର। ତୁ ନେଇଯିବୁ ବୋଇଲେ ହେଇଯିବା ବୋ। ତେଣୁକରି ଯାହା ବି ଅତି ସୁନ୍ଦର ଭାବରେ ଆଜ୍ଞା ଯେନ୍ ହିସାବେ ପ୍ରଶ୍ନ କରିଛନ୍, ତାଙ୍କର ପ୍ରଶ୍ନ ଗୁଟେ ଗୁଟେ କରି ଚେଷ୍ଟା କର୍ମା କହେବା। ଅବୁଝା ରାଜା କିଏ? ହେଁ, ଆର୍ ନିଆଁ ନଥିବା ରାଜ୍ୟଟା କେନ୍ଟା? ବହେ। ହଁ, ଆମର ଗାଁରେ ତ ନିଆଁ ଅଛେ, ପ୍ରତ୍ୟେକ ଘରେ। ଇହାଦେ ବି ଜାଲୁଥିଲେ ନିଆଁ, ଇନ ବି ତ ପହଟେଇଥିଲେ ନିଆଁ। ହଁ, ସବୁଆଡେ ନିଆଁ ଅଛେ। ତେଣୁକରି କେନ୍ତା ମାତ୍ରା କହେମା? ଆହା ଶୁଣ ଶୁଣ ସନ୍ଥ ଜନ ହୋ, ତୁମେ ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି, ଆଜ୍ଞା ପଚାରିବା ପ୍ରଶ୍ନ ଗୋଟି, କରହ ଶ୍ରବଣ। ଯାହା ଜାଣିଥିବି ମୁଇଁ କହିବି ସଭାର। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଅବୁଝା ରାଜା କିଏ? ଆରେ ନିଆଁ ନଥିବା ରାଜା ସେ ରାଜା, ଯେ ଜାଗାରେ ନିଆଁ ନାଇନ ସେ ରାଜ୍ୟର ରାଜା। ଆଜ୍ଞା ଅବୁଝା ରାଜା ଯେ ଦେଖ, ସେ କୁମ୍ଭୀର ଯେ ଜାଣ। ସମୁଦ୍ରରେ ବାସ କରେ, ନିଆଁ ନଥାଏ ଯେ ପୁଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଅବୁଝା ରାଜା ହେଲେ କୁମ୍ଭୀର। ଅବୁଝା ରାଜା ହେଲେ କୁମ୍ଭୀର, ନିଆଁ ନଥିବାର ରାଜ୍ୟ। ଆଜ୍ଞା, ସମୁଦ୍ରରେ ଯେନ୍ କୁମ୍ଭୀର ରହେସି କିମ୍ବା ଯେଉଁ ସାଗରରେ କୁମ୍ଭୀର ରହେସି, ସେ ସାଗରରେ କାଣା ନିଆଁ ଥିସି? ନିଆଁ ନାଇଁ ଥାଏ। ସେନ ରାଜା। ଗୋଡ଼ ନଥିବାର ଚୋର ଚୋରେଇ ନେଲା, ଲାଞ୍ଜ ନଥିବା ଜୀବକୁ ଘେନି ନ ଗଲା। ଗୋଡ଼ କାହାର ନାଇନ? ଆଜ୍ଞା, ସର୍ପର ଯେ ଗୋଡ଼ ନାହିଁ, ଶୁଣ ସନ୍ଥ ଜନ। ବେଙ୍ଗର ଯେ ଲାଞ୍ଜ ନାହିଁ, ତାକୁ ଚୁରାଇଲା ପୁଣ। କେନ୍ତା କେନ୍ତା କରି ଲଗେଇ ଦେସି ନ, ଯେନ୍ତା ବି। ର, ର। ଇ ସର୍ପର, ଆମର ସାପର ଗୋଡ଼ ଅଛି ନାଇଁ ନ। ଲେଞ୍ଜ ନଥିବାର ଜୀବକୁ ଚୁରେଇ ନେଲା। ବେଙ୍ଗର ଲେଙ୍ଗ ଅଛେ କି? ବେଙ୍ଗର ବି ଲେଙ୍ଗ ଅଛେ, ଦେଖିଛ? ତାର ମୁହଁରେ ଅଛେ କି ନାଇଁ? ହେଟା ଗୋଟେ ବେଙ୍ଗ। ତାପରେ ଆସିଗଲା, ହେଁ, ଗୋଡ଼ ନ ଥିବାର ଚୋର, ହଁ। ତାପରେ ଆସିଲା, ଆଖି ନ ଥିବାର ସାକ୍ଷୀ ଦେଉଥିଲା, ମୁଣ୍ଡ ନ ଥିବାର ଲୋକ ରାଜାଙ୍କୁ କହିଲା। କାହାର ଆଖି ନାଇଁ ନ, ସେ ସାକ୍ଷୀ ଦେଉଥିଲା। ହଁ। ଯାହାର ମୁଡ ନାଇଁ ନ? ଯାହାର ମୁଡ ନାଇଁ ନ, ସେ ଯାଇକି ରାଜାକେ କହେଲା। ଓ, ତାର ମାନେ ସାକ୍ଷୀ ଦେଉଥିଲା। ଆଜ୍ଞା, ଜୋକର ଯେ ଆଖି ନାହିଁ, ଜକ୍ ବୋ, ଯେନ୍ ମା ମାନେ ପହ୍ଲା ରୁଇ ଗଲେ ଯେନ୍ ଲଟକି ଯାଏସି ଯେ, ଏକେବାରେ ମରିଗଲେ ମା ବୋଲୁଥିସନ୍, ଦେଖବୁ ନା? ହଁ। କିଛି ଥା ନା ବଏଲା। ଜଙ୍କର ଆଖି ନାଇଁ ନ। ଆର୍ ମୁଣ୍ଡ ନ ଥିବାର ଲୋକ ରାଜାଙ୍କୁ କହିଲା, ଆଜ୍ଞା କଙ୍କଡ଼ାର ମୁଣ୍ଡ ନାଇଁ, ଯାଇ ରାଜାଙ୍କୁ କହିଲା। ହଁ ବଏଲା। ଏ କଙ୍କଡ଼ାର ମୁଣ୍ଡ ଅଛେ? ନାଇଁ ନ। ଯାହା ଜାଣିଥିଲି ମୁହିଁ କହିଲି ସଭାର, ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ଯାହା ଜାଣିଥିଲି ଆଜ୍ଞା, ଯେନ୍ଟା ପଚରିଥିଲି, ଯାହା ବି ଜାଣିଥିଲି କହିଲି। କିଏ? ଆଜ୍ଞା, ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଋ ଅକ୍ଷର ଗୋଟି ହେଲେ ଅନନ୍ତ ବୋଧକ। ସ ଅକ୍ଷର ଗୋଟି ହେଲେ ଦେବ ତ୍ରିଲୋଚନ। ଅଣ ଅକ୍ଷର ଗୋଟିକ ବାବୁରେ ହୋଇଲେ ଯେ ଧର୍ମ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। କ ଅକ୍ଷର ହେଲେ ବ୍ରହ୍ମାଙ୍କ ବାଚକ, ଋ ଅକ୍ଷର ହେଲେ ଅନନ୍ତ ବୋଧକ, ସ ଅକ୍ଷର ହେଲେ ଦେବଦେବ ମହାଦେବ ତ୍ରିଲୋଚନ, ଅଣ ଅକ୍ଷର ହେଲେ ଯେ ଧର୍ମ। ଇ ଚାରିଟା ଦେବତା ମାନକେ ନେଇକରି ତାକେ ଏକତ୍ରିତ କରି କରି କୃଷ୍ଣ ନାମରେ ବର୍ଣ୍ଣିତ କରାଗଲା। ଯେ ଏ କୃଷ୍ଣର କାମ କାଣା ଜାଣିଛ? ଏ କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। ଣକାରକୁ ବ୍ୟାଧି ଡରେ, ଅକାରକୁ ଯେ ମୃତ୍ୟୁ ଡରେ, ସର୍ବାରିଷ୍ଟ ଶାନ୍ତି ହୁଅଇ କୃଷ୍ଣ କୃଷ୍ଣ ନାମ ଶୁଣିଲେ। ସଖା, କକାରକୁ ଯମ କିଙ୍କର। କ ଅକ୍ଷର ଯଦି ଘୋଷୁଛ, ଯମ କିଙ୍କର ପ୍ରବେଶ କରିପାରିବେ ନାହିଁ। କକାରକୁ ଯମ କିଙ୍କର, ଯେ କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। ଣକାରକୁ ବ୍ୟାଧି ଡରେ, ଅକାରକୁ ମୃତ୍ୟୁ ଡରେ, ସର୍ବାରିଷ୍ଟ ଶାନ୍ତି ହୋଇ କୃଷ୍ଣ ନାମ ଶୁଣିଲେ। ଯେଉଁଠାରେ ହୁଏ ଭାଇ ନାମ ସଂକୀର୍ତ୍ତନ, ତାହାକୁ କୁହାଯାଏ ଗୋଲୋକ ବୃନ୍ଦାବନ। ଯଦି ଯେନ୍ ଜାଗାରେ ଯଦି ରାମ ନାମ, କୃଷ୍ଣ ନାମ ସଂକୀର୍ତ୍ତନ ହେଉଛେ, ଦୁଃଖେ ଥିଲେ ବି ସେ ଜାଗାକେ ଗଲେ କିଛି 1% ହେଲେ ମନକେ ଶାନ୍ତି ମିଲବା। ଯେ ନାମକେ କାଣା ଦେଇଛେ? ହଁ, ଏଇଟା ତ କୃଷ୍ଣର କାମ ଗଲା। କୃଷ୍ଣ ଆମକେ କାଣା ଦେଇଛ? ହେନ୍ତା କେଁ? ଏ କକାର ଦିଅଇ ଭକତି, ଋକାର ଦିଏ ହସ, ସକାର ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। କକାର ଦିଅଇ ଭକତି, ଋକାର ଦିଏ ହସ, ସକାତ୍ୟେ ଦିବ୍ୟ ଜ୍ଞାନ ନ କାର ସହବାସ। ମିଥ୍ୟା ନ ଭାବ ହେ ପଣ୍ଡିତେ, ଏହା ଅଟେ ପ୍ରମାଣ। ବ୍ରହ୍ମବୈବର୍ତ୍ତ ପୁରାଣ ପୃଷ୍ଠାଟି 57।